စလူကာအဆတ်တူနီစီလာအဆတ်ဘူးကစီနီထောင်ဆိုလကစီခွေမွေလာနံဘိုးစနော်လဖာလက်ခလုတ်မာဒိတ်ပါတာထောင်လုတာဘမုံဖောင်ထာနေတီတာမွန်မာအမနာနေတီမွန်ဖေလန်နေတီလစစီရာအလန်ဒဲလထောင်ဖတာမွန်လေးမောင်နေတီလစခွားတီဒဲလပဒူပရှာဒီအောင်လယမိန်အခုအကြောင်းလောစမုံကိုင်ထန်ထိုင်းဝေလစထုတ်တာလနေတီအကန်လောမာတာဘူးနောတာဘိုးတို့နေတီမွန်ခလိုင်းဖောင်ဖလေးစဘိုးအီဘိုးအိုနောထောက်လန်းနေတီတာလနေတီထောင်းဆောင်းမောင်ဝိုင်းစလူကြီးအဂိုက်ဘူယောရမဖေလန်နသည့်အနုဒေစကုံတီလနသည့်အဒူဒါလဖာဂိုက်လို့တေလို့ဝေတင်နန်းကဤနသည့်အမွန်ဖာဒေနသည့်အဖုဝိုင်ဒေနသည့်အဘုတ်ထေဒေနသည့်အထီတောလဖာနောမွန်ဖေလန်ခွေနသည့်တာမွန်မာတီခွေနသည့်လနန်းနန်းစီလောဒါပမွန်မေလိုင်းနသည့်လရမိန်အကြောင်းကိုကားဒေလောမွေလာနံဘိုနသည့်အခုတူလပောင်းတော်လမ်းမပါ၏အောင်ကေနသည့်တလနသည့်မွန်အောင်ဂဂခခစေမွေကဆာယွာအစတထုအပရလော